ହ୍ୟାଲୋ ଫ୍ରେଣ୍ଡ, ମୁଇଁ ଆପଣମାନକେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ DKD କ୍ରିଏସନ୍‌କେ, ଯେନେ ଆମେ କଥା ହେମା କି ଚାଇନାର ସମ୍ବିଧାନ କେନ୍ତା କରି ବନା ହେଇଥିଲା ଆଉ ସେ ବନେଇବାର ପଛଆଡ଼େ କିଏ ବହୁତ ବଡ଼ ଭୂମିକା ନିଭେଇଥିଲା। ଚାଇନା ଗୁଟେ କମ୍ୟୁନିଷ୍ଟ କଣ୍ଟ୍ରି ଏ, ଯାହାକେ ଆଗେ ରାଜାମାନେ ଶାସନ କରୁଥିଲେ ଆଉ 1949 ପରେ ପରେ ସ୍ୱାଧୀନ ପାଇଲା ପରେ ସେନେ କମ୍ୟୁନିଜିମ୍‌ର ସ୍ଥାପିତ ହେଇଗଲା। କମ୍ୟୁନିଜିମ୍‌ର ସେନେ ନିଇଁବ ରଖିଥିଲେ ମାଓ ଜେଦଙ୍ଗ। ଆଉ ମାଓ ଜେଦଙ୍ଗ ଗୁଟେ କମ୍ୟୁନିଷ୍ଟ ଥିଲେ, ଯେ କି ମାର୍କ୍ସିଜିମ୍, ଲେନିଜିମ୍‌ରେ ବହୁତ ଅନୁପ୍ରେରିତ ହେଇଥିଲେ ଆଉ ସେ ତାଙ୍କର ଗୁଟେ ଖୁଦ୍ ନିଜର ଗୁଟେ ଫିଲୋସଫି ବାହାର କରିଥିଲେ, ମାଓଜିମ୍। ଆମେ ଦେଖମା ବୋଇଲେ ଚାଇନା କନଷ୍ଟିଟ୍ୟୁସନ୍ ଚାର୍ ଥର ରିଭାଇଜ୍ ହେଇଛେ, ଯେନ୍ଟା କି 1954ରେ ହେଇଥିଲା ଗୁଟେ, 1975ରେ ଗୁଟେ ହେଇଥିଲା, 1978ରେ ଗୁଟେ ହେଇଥିଲା, ଆଉ ଲାଷ୍ଟ ଟାଇମ୍ ଯେନ୍ଟା କି 1982ରେ ହେଇଥିଲା। ଏବେ ଦେଖମା ଆମେ କମନ୍ ପ୍ରୋଗ୍ରାମରେ କାଣା ଲେଖା ହେଇଥିଲା। କମନ୍ ପ୍ରୋଗ୍ରାମ ଯେନେ କି ଡିସାଇଡ଼୍ କରବାର୍ ଥିଲା କି କେନ୍ତା ପ୍ରକାର ସମ୍ବିଧାନ ବନାଯିବା ଆଉ କାଁ କାଣା ସେମାନେ ସେନେ ରଖବେ ବୋଲିକରି, ଯେନ୍ଟା କି ଫାର୍ଷ୍ଟ ଥର ମିଟିଂ ବସିଥିଲା 21 ସେପ୍ଟେମ୍ବର 1949କେ। ସେ ମିଟିଂରେ CPPCର ଗଠନ ହେଇଥିଲା, ଯେନ୍ଟା କି ପିପୁଲ୍ ପଲିଟିକାଲ୍ କନସଲଟେଟିଭ୍ କନଫରେନ୍ସ, ଯାହାକେ ଦାୟିତ୍ୱ ଦେଇଥିଲା କି ସେମାନେ ତାଙ୍କର୍ ସମ୍ବିଧାନ ବନେଇବେ। ସେନର୍ ଚେୟାରମ୍ୟାନ୍ ଥିଲେ ମାଓ ଜେଦଙ୍ଗ, ଆଉ ତାର୍ ସାଙ୍ଗେ ସାଙ୍ଗେ ଆଉ ଆଠଟା ପଲିଟିକାଲ୍ ପାର୍ଟି ବି ହେନେ ନିଜର୍ ସାମିଲ୍ ହେଇଥିଲେ। 1954 କନଷ୍ଟିଟ୍ୟୁସନରେ ଗୁଟେ ନ୍ୟାସନାଲ୍ ପିପୁଲ୍ କଂଗ୍ରେସର ଗଠନ ହେଲା, ଯାହାକେ ଦାୟିତ୍ୱ ମିଲଲା କି ସମ୍ବିଧାନ ବନେଇବେ, ଆଉ ସେନର୍ ଚେୟାରମ୍ୟାନସିପ୍ ନେଇଥିଲେ ମାଓ ଜେଦଙ୍ଗ, ଆଉ କମ୍ୟୁନିଷ୍ଟ ପାର୍ଟି ତରଫରୁ ଲିଡରସିପ୍ ନେଇଥିଲେ ପ୍ରିମିୟର ଜାଓ ଏନଲାଇ। ଇ ରିସଲ୍ୟୁସନ୍ ପାସ୍ ହେଇଥିଲା 13 ଜାନୁଆରୀ 1953ରେ, ଆଉ ତାର୍ ଲିଡରସିପ୍ ନେଇଥିଲେ ମାଓ ଜେଦଙ୍ଗ। ତାର୍ ସାଙ୍ଗେ ସାଙ୍ଗେ ଆଉ 13ଟା ମେମ୍ବର ବି ତାର୍ ସାଙ୍ଗେ ପାର୍ଟିସିପେଟ୍ କରିଥିଲେ। ଇ ମାନେ ଏତେ ଲୋକ୍ ମିଶିକରି ଚାଇନାର ସମ୍ବିଧାନ ବନେଇଥିଲେ। କନଷ୍ଟିଟ୍ୟୁସନ୍ ଅଫ୍ 1954 ବନାବାର୍ ଲାଗି 5 ବର୍ଷ ଲାଗିଥିଲା। ଯଦି ଗୁଟେ ଟାଇମ୍ ପିରିୟଡ଼ ଦେଖମା, କମନ୍ ପ୍ରୋଗ୍ରାମରୁ ଧରିକରି ଚାଇନା କନଷ୍ଟିଟ୍ୟୁସନ୍ 1954, ଇଟା ଅଲମୋଷ୍ଟ 5 ଇୟର୍ ଲାଗିଥିଲା। ଇଟା 20 ସେପ୍ଟେମ୍ବର 1954ରେ ବନା ହେଇକରି ରେଡ଼ି ହେଇଯାଇଥିଲା ନା। ଇଟା ନେ 108ଟା ଆର୍ଟିକଲ୍ ଆଉ ଫୋର୍ଟା ଚାପ୍ଟର ଇନକ୍ଲୁଡ଼ ଅଛେ। 1954 କନଷ୍ଟିଟ୍ୟୁସନ୍‌ର ଇମ୍ପୋର୍ଟାନ୍ସ କାଣା, ତାର୍ ବିଷୟରେ ଏବେ ଆମେ ଦେଖମା। ଫାର୍ଷ୍ଟ ଚାପ୍ଟର ଦେଖମା ବୋଇଲେ ଯେନେ କି ଜେନେରାଲ୍ ପ୍ରିନ୍ସିପଲ୍ ବିଷୟରେ କଥା ହେଇଥିଲେ। ସେକେଣ୍ଡ ଚାପ୍ଟର ଦେଖମା ବୋଇଲେ ଥ୍ରୀ ଅର୍ଗାନ୍ସ ବିଷୟରେ କଥା ହେଇଥିଲେ, ଯେନ୍ଟା କି ନ୍ୟାସନାଲ୍ ପିପୁଲ୍ କଂଗ୍ରେସ, ତାପରେ ଷ୍ଟେଟ୍ କାଉନସିଲ୍, ତାପରେ ଥିଲେ ସୁପ୍ରିମ୍ ପିପୁଲ୍ କୋର୍ଟ, ଇ ଜିନିଷ୍ ବିଷୟରେ କଥା ହେଇଥିଲେ। ଯଦି ଥାର୍ଡ଼ ଚାପ୍ଟର ଦେଖମା ବୋଇଲେ ସେନେ ଫଣ୍ଡାମେଣ୍ଟାଲ୍ ରାଇଟ୍ସ ଆଉ ଡ୍ୟୁଟି ବିଷୟରେ ସେନେ ଲେଖା ହେଇଥିଲା। 1975 କନଷ୍ଟିଟ୍ୟୁସନରେ ବି କିଛିଟା ରିଫର୍ମ ଅଣାଯାଇଥିଲା, ଯେନେ କୁହାହେଇଥିଲା କି କମ୍ୟୁନିଷ୍ଟ ପାର୍ଟି ଅଫ୍ ଚାଇନାର ହେଡ଼୍‌କେ ହିଁ ସୁପ୍ରିମ୍ ହେଡ଼୍ କରାଯାଉ ଦେଶର ବୋଲି ସେନେ ଦାବି କରାଯାଇଥିଲା। ତାର୍ ସାଙ୍ଗେ ସାଙ୍ଗେ ଦେଖମା ବୋଇଲେ ନ୍ୟାସନାଲ୍ ପିପୁଲ୍ କଂଗ୍ରେସକେ ହେନେ ହାଇଏଷ୍ଟ ଅର୍ଗାନ ହିସାବରେ ମାନାଯାଉ ବୋଲି ବି ହେନେ ପ୍ରପୋଜ୍ ଦିଆଯାଇଥିଲା। ଆଉ ତାର୍ ସାଙ୍ଗେ ଦେଖମା ବୋଇଲେ ପାୱାରଟା ଷ୍ଟାଣ୍ଡିଂ କମିଟି ପାଖେ ରହୁ, ଷ୍ଟାଣ୍ଡିଂ କମିଟି ପାଖେ ପାୱାର ରହିକରି ଷ୍ଟାଣ୍ଡିଂ କମିଟିକେ ଗୁଟେ ଅଥରିଟି ମିଲୁ କି ଯେ ସେ ଜିନିଷ୍‌କେ ରୁଲ୍ ଆଣ୍ଡ ରେଗୁଲେସନ୍ କରିପାରବା। ଇନେ କିଛିଟା ମୋଡିଫାଏ ଅଛେ 1975 କନଷ୍ଟିଟ୍ୟୁସନରେ, ଯେନେ ଆମେ ଦେଖମା ଏଇଟି ଆର୍ଟିକଲ୍ 16ରେ କିଛି ଷ୍ଟେଟ୍ ବିଷୟରେ କୁହାହେଇଛେ, ଆର୍ଟିକଲ୍ 90ରେ fundamental role of armed force ବିଷୟରେ କୁହାହେଇଛେ, ଆର୍ଟିକଲ୍ 3ରେ ସିଷ୍ଟମ୍ ଅଫ୍ ଗଭର୍ନମେଣ୍ଟ ବିଷୟରେ କୁହାହେଇଛେ। ଏବେ ଆମେ କନଷ୍ଟିଟ୍ୟୁସନ୍ ଅଫ୍ 1978 ଦେଖମା, ଯେନେ କାଣା ହେଇଥିଲା କି ମାଓଙ୍କର ମୃତ୍ୟୁ ହେଇଥିଲା 1976ରେ, ଆଉ ଯେନ୍ ଗ୍ୟାଙ୍ଗ ଅଫ୍ ଫୋର୍ ଥିଲେ ତାଙ୍କର ପାୱାରକେ ଅପରୁଟ୍ କରାଯାଇଥିଲା। ତାର୍ ସାଙ୍ଗେ ସାଙ୍ଗେ 1978 କନଷ୍ଟିଟ୍ୟୁସନ୍‌କେ ଦେଖମା ବୋଇଲେ ହେନେ ଗୁଟେ ନୂଆ ପାୱାର ହିସାବରେ ହୁଆ ଗୁଫାଙ୍ଗକେ ମିଲିଥିଲା ଦାୟିତ୍ୱ, ଯେ କି କନଷ୍ଟିଟ୍ୟୁସନରେ କିଛିଟା ପରିବର୍ତ୍ତନ ଆନିଥିଲେ, ଯେନ୍ଟା କି 60ଟା ସେକ୍ସନ୍ କନସିଷ୍ଟ କରିଥିଲା ଆଉ ଫୋର୍ଟା ଚାପ୍ଟର ଆନିଥିଲେ। ସେ କିଛିଟା ମାଓ ଫିଲୋସଫିରୁ ବାହାରକେ ଯାଇକରି ସେ ଜିନିଷରେ କିଛିଟା ଇନକ୍ଲୁଡ଼ କରିଥିଲେ। ଏବେ ଦେଖମା ଫ୍ରେଣ୍ଡ, କନଷ୍ଟିଟ୍ୟୁସନ୍ ଅଫ୍ 1982, ଯେନେ କାଣା ହେଇଥିଲା କି ପ୍ରଥମ ଥର ଗୁଟେ ଷ୍ଟେବୁଲ୍ କନଷ୍ଟିଟ୍ୟୁସନ୍ ଚାଇନାକେ ମିଲିଥିଲା, ଯେନ୍ଟା କି ନେତୃତ୍ୱରେ ଡେଙ୍ଗ ଫେଙ୍ଗସନ୍ ନେତୃତ୍ୱରେ ଇ ଜିନିଷଟା ହେଇଥିଲା, ଯେନ୍ଟା କି କମ୍ପ୍ଲିଟ୍ ହେଇଥିଲା 4 ଡିସେମ୍ବର 1982। ଇନେ ଫ୍ରେଣ୍ଡ ଦେଖମା ବୋଇଲେ ଗୁଟେ ପ୍ରକାର ମାଓର ଯେତେ ଆଇଡ଼ିଓଲୋଜି ଥିଲା, ପାର୍ସିଆଲିଟାକେ କିଛିଟା ରିକନଷ୍ଟ୍ରକ୍ଟ କରାଯାଇଥିଲା। ମାଓ ଜେଦଙ୍ଗର ଯେନ୍ ଫିଲୋସଫି ମାନକେ କିଛିଟା ରିଜେକ୍ଟ କରାଯାଇଥିଲା, ତାର୍ ସାଙ୍ଗେ ସାଙ୍ଗେ ଡେଙ୍ଗ ତାଙ୍କର ନିଜର କିଛିଟା ପଲିସି ସେ ଇନକ୍ଲୁଡ଼ କରିଥିଲେ, ଯେନ୍ଟା କି ମାର୍କେଟ ଇକୋନୋମିକ୍ ରିଫର୍ମ ପଲିସି, ଯେନ୍ ଦ୍ୱାରା କାଣା ହେବା କି ଆମର୍ ଦେଶର ଆର୍ଥିକ ସ୍ଥିତି ଠିକ୍ ହେଇପାରବା ଆଉ ଆମକେ ଗୁଟେ ପ୍ରଗତିର ତରଫରେ ଆମେ ଯାଇପାରମା। ଯେ 1982 କନଷ୍ଟିଟ୍ୟୁସନ୍ ତାକେ ପିରିୟଡ଼ିକାଲି ରିଭାଇଜ୍ ବି କରାହେଇଥିଲା, ଯେନ୍ଟା କି 1988ରେ ହେଇଥିଲା, 1993ରେ ହେଇଥିଲା, 1999ରେ ହେଇଥିଲା, ଆଉ 2004 ଆଉ 2018ରେ, ଏନ୍ତା ହେଇକରି ବହୁତ ସାରା ମଡିଫିକେସନ୍ ବି ଅଣା। ଏବେ ଯେନ୍ ରିସେଣ୍ଟଲି କିଛିଟା ଚେଞ୍ଜ ଅଣା ହେଇଥିଲା, ଯେନ୍ଟା କି ହେଇଥିଲା 11 ମାର୍ଚ୍ଚ 2018ରେ, ଯେନେ କୁହାହେଇଥିଲା କି ଯେନ୍ ପ୍ରେସିଡେଣ୍ଟ ଲଙ୍ଗ ଟର୍ମ ଲାଗି ପ୍ରେସିଡେଣ୍ଟ ରହିପାରବେ, ସେମାନେ ଯେତେ ଦିନ ତକ୍ ଚାହିଁଲେ ସେତେ ଦିନ ତକ୍ ପ୍ରେସିଡେଣ୍ଟ ରହିପାରବେ ବୋଲି ସେନେ କଥା ହେଇଯାଇଥିଲା। ଆଉ ଦେଖମା, 1918 କନଷ୍ଟିଟ୍ୟୁସନ୍ ବହୁତ ସାରା ଇଭଲ୍ୟୁସନ୍ ଥ୍ରୁରୁ ବି ଯାଇଛେ, ଆମେଣ୍ଡମେଣ୍ଟ ଥ୍ରୁରୁ ବି ଯାଇଛେ, ଆଉ ବହୁତ ସାରା ପଲିସି ବି ଅଣାଯାଇଛେ, ଯେନେ ନୂଆ ନୂଆ ପଲିସି ବିଷୟରେ ବି କଥା ହେଇ। Thank you so much, friend. ଯଦି ଆପଣକେ ମୋର୍ ଚ୍ୟାନେଲ୍ ଭଲ୍ ଲାଗଲା ବୋଲେ ଲାଇକ୍ ଆଉ ସବସ୍କ୍ରାଇବ୍ କରନ୍।